Hello guys, welcome to my channel. ଚାଲନ୍ତୁ ଷ୍ଟାର୍ଟ କରିବା ଆଜିର ନ୍ୟୁ ଭିଡ଼ିଓ। ରାମେଶ୍ୱରୀ ନମସ୍ତୁତେ। ହରି ଓମ୍ ଶାନ୍ତି। ଏଇଆ ଖାଲି ଏଇଆ ଧର, ଇଆଡ଼େ ଲାଗିନି କେଗା। ଏଇଠି ଟିକେ ଖାଲି ହାତ ମାରିଦେବେ ଆଉ। ଏବେ ଛକୁ ଡାକି ଆଣେ। ଧର, ଦୀପ ପୂଜା। ଯା, କୃଷ୍ଣ ଡାକି ଆଣୁ। ଦୀପଞ୍ଜ ଦୀପ ମନ୍ତ୍ରସ୍ୟ ବ୍ରହ୍ମା ଋଷି। ହାତ ଟିକେ ଧରିଦେବ, ବୁଲେଇ ହେବ କି? ଗରମ ଥିବ, ଗରମ ଅଛି, ଗରମ ଅଛି ନା? ଏତେ ଧରି ହେବ। ଓମ୍ ଦୀପଞ୍ଜ ଦୀପ ମନ୍ତ୍ରସ୍ୟ ବ୍ରହ୍ମା ଋଷି ଗାୟତ୍ରୀ ଛନ୍ଦଃ ସନ୍ଧ୍ୟା ଦୀପ ନମସ୍ତେ ନମ ଶ୍ରୀ କଳସ ପଞ୍ଚଦେବତା। ଆଇଲୁ ରେ, ସିଧୁଟା ଧରିବୁ। ଦୀପಂ ସ୍ୱାହା, ଧୂପಂ ସ୍ୱାହା ନମ ଗ୍ରାମ ଦେବତା ଧମ୍ ଦୀପಂ ଏଟା ସ୍ୱାହା ଧରି ଆଣିବିନି। ଧୂପಂ ସ୍ୱାହା ନମ ଇନ୍ଦ୍ରାଦି ଦଶ ଦେବତା ଧମ୍ ଦୀପಂ ସ୍ୱାହା ଧୂପଂ ସ୍ୱାହା ନମ ଦେବୀ ଦୁର୍ଗାଭ୍ୟಂ ଦୀପଂ ସ୍ୱାହା ଧୂପଂ ସ୍ୱାହା ମାତା ମହାଲକ୍ଷ୍ମୀ ଦେଭ୍ୟଂ ଦୀପଂ ସ୍ୱାହା ଧୂପଂ ସ୍ୱାହା ନମ ହି ବାବା ବିଶ୍ୱକର୍ମା ଦେଭ୍ୟଂ ଦୀପଂ ସ୍ୱାହା ଧର, ଧୂପଂ ମୁଁ ସ୍ୱାହା ଧରି ଆଣିବିନି। ଦୀପାର୍ଥେ ମୁଖ ଅଞ୍ଚମନୀୟ ସ୍ୱଧା ନମଃ ଅମୃତ। ଏ ମୁଁ ଯୋଉଠି ବଇଛି ସେଠିକି ଆସ। ସ୍ୱାହା ମୃତକଂ ସମନାୟ ସ୍ୱାହା ଅମୃତ ନ ବିଦ୍ୟାର୍ଥୀ ଚନ୍ଦ୍ର ଭାଗମେଶ୍ୱରୀ ମୁଖାଞ୍ଚମନୀୟ ସ୍ୱଧା ନମଃ ଅମୃତ ନ ବିଦ୍ୟାର୍ଥୀ ମୁଖାଞ୍ଚମନୀୟ ସ୍ୱଧା ନମଃ ଅମୃତ ନ ବିଦ୍ୟାର୍ଥୀ ଚନ୍ଦ୍ର ଭାଗଭଙ୍ଗେଶ୍ୱରୀ ସନ୍ତୁଷ୍ଟ ଭବ। ହରି ଓಂ ପ୍ରାଣାୟ ସ୍ୱାହା, ଓಂ ପ୍ରାଣାୟ ସ୍ୱାହା, ସ୍ୱାହା ଉଦନାୟ ସ୍ୱାହା ଅମୃତକଣ ସମନାୟ ସ୍ୱାହା ଅମୃତ ନ ବିଦ୍ୟାର୍ଥୀ ଚନ୍ଦ୍ର ଭାଗଭଙ୍ଗେଶ୍ୱରୀ ଅମୃତମ ସ୍ୱଧା ନମଃ ମୁଖାଞ୍ଚମନୀୟ ସ୍ୱଧା ନମଃ ପୁନର୍ମୁଖାଞ୍ଚମନୀୟ ସ୍ୱଧା ନମଃ ପାଦୋଦକେଭ୍ୟ ନମଃ अर्घ्यं समर्पयामि। सन्तोष नमः श्रीकलश पञ्चदेवता नमः हे माता देवी दुर्गाभ्य नमः ॐ माता महालक्ष्मीभ्य नमः सर्वेभ्य देवभ्यं सर्वेभ्य देवेभ्यं पूजा कर्मणि घृत मुखाञ्चमनीय स्वधा नमः घृत मुखाञ्चमनीय स्वधा नमः पादोदकेभ्य नमः अर्घ्यं समर्पयामि। सन्तुष्ट भव। हरि ओं सन्तिः मम यजमानसं सुखिन् भव। छे जय भगवान प्रभु ठाकुरी हे माता देवी दुर्गा नमः हे माता महालक्ष्मी देवी नमः प्रभु सर्वेभ्य देवभ्यं सर्वेभ्य देवेभ्यो पूजा कर्मण श्री भगवान नारिकेल प्रदान भ्यं संतोष प्रभु ठाकुरी तव इच्छा परिलक्षण। हरि ओम शांति। ଆଜ୍ଞା, ଚନ୍ଦନ ଆଣିଥିଲି। ଚନ୍ଦନ ଆମେ ଆଣିଛନ୍ତି ଯେ। ଚନ୍ଦନ। କହିଲା ମୁଁ ଚନ୍ଦନ ଚୋରି ଆଣିଛି। ହଁ ମା, ଏକା କଥା। ଏଇଟା ଆମେ କେତେ ଗୋଟିଏ ବୋଲିକି ଆମେ ଡବାରେ ଇଏ କରିଦେଇଛନ୍ତି ଅଷ୍ଟଗନ୍ଧା ଟିକେ, ଆଉ କ'ଣ? ପୁଅ ପଇଠା, ପଇଠା, ପଇଠା। ହଁ, ଦିହତ ନମସ୍କାର। ହରି ଓಂ ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳଂ ମଧୁସୂଦନଂ ମଙ୍ଗଳଂ ପୁଣ୍ଡରୀକାକ୍ଷଂ ମଙ୍ଗଳଂ ଗରୁଡ଼ାଧ୍ୱଜଂ ମାଧବ ମାଧବ ବିଷ୍ଣୁ ମାଧବ ମାଧବ ହରି ସ୍ମରନ୍ତି ସାଧବ ନିତ୍ୟଂ ସର୍ବକାର୍ୟେଷୁ ମାଧବଂ। ଶ୍ରୀଚଣ୍ଡୀ ସିଦ୍ଧରୂପା ଶିବ ଶିବାଗୃହିଣୀ ଶଙ୍କରୀ ସର୍ବମାତା ଦୁର୍ଗା ଶ୍ୟାମା ସୁରପୁରବନିତା ଯୋଗିନୀ ଯୋଗମାୟାଂ ଗୌରୀ ଶ୍ରମକାନ୍ତା ସୁରପୁରବନିତା ବୈଷ୍ଣବୀ ମାତା ସକଳ ଭବ ଭୟହରା କୁର୍ବन्तु ते ମଙ୍ଗଳଂ। ମନ୍ତ୍ରହୀनं କ୍ରିୟାହୀनं ଭକ୍ତିହୀनं ଜନାର୍ଦनं ଯତ୍ପୂଜିतं मया देवं परिपूर्ण तदस्तमं। पूजा पाठन जानामि नैव जानामि पूजनं କୃଷ୍ଣ। ଆକୁ ନେଇ ଦଉ ତୋ ପରମେଶ୍ୱରଂ। ଯଦି ନେଇ। ହେ ଠାକୁର, ତବ ଇଚ୍ଛା ପୂର୍ଣ୍ଣ କର ପ୍ରଭୁ, ସର୍ବ ଦୁଃଖ ଓକେ, ଗୁଣ୍ଟି। ନିବାରଣ କର ପ୍ରଭୁ, ସର୍ବ ପାପ ମୁଣ୍ଡିଆ ଦିଅ ମା, ବାରବାଟି। ଆସ୍ତେ ନେ, ଥାଉ ଥାଉ, ନହେଲେ ଭୋଗ ଖାଉ। ପରିତ୍ରାଣ ପରାୟଣେ ଥାଉ। ସର୍ବସ୍ୟାପହରେ ଦେବଂ ନାରାୟଣୀ ନମସ୍ତେ। ହରି ଓಂ ଶାନ୍ତି ଶାନ୍ତି ଶାନ୍ତି। ଭଗବାନ ବସକ ମା। ଅଭିଘ୍ନମସ୍ତୁ। ଗୋ ବ୍ରାହ୍ମଣାୟ ଛିଦ୍ରମସ୍ତୁ ଯଦି ଚତୁର୍ବିଷ୍ଣୁଭ୍ୟ ନମଃ ଶ୍ରୀ ଯଜ୍ଞନାରାୟଣାୟ ନମଃ ଯଜ୍ଞନାରାୟଣ ଯଜ୍ଞନାରାୟଣ ଅଷ୍ଟାଦଶ। ଆରେ ସେ ଭୋଗ ଖାଇବା, ଭୋଗ ଖାଇବା, ଏବେ ଭୋଗ ଖାଇବା। ଯାନ୍ତୁ ଦେବୀ ଗଣେଶ ପୂଜା ପାଠନ ସଦା ନମସ୍ତେ କଳସ ପଞ୍ଚଦେବତାଭ୍ୟଂ ପୂଜା ସନ୍ତୋଷେ ସ୍ୱସ୍ଥାନ ବଚ ଦିଅନ୍ତୁ ମା। ପାଟି। ଓಂ ନମଃ ଶ୍ରୀ ଗ୍ରାମ ଦେବତାଭ୍ୟଂ ପୂଜା ଅନ୍ତେ ସନ୍ତୁଷ୍ଟେ ସ୍ୱସ୍ଥାନ ଗଚ୍ଛ। ଯାନ୍ତୁ ଦେବୀ ଗଣେଶ ପୂଜାମ ପ୍ରାର୍ଥନା ସଦା ଶ୍ରୀ ଯଜ୍ଞ ନାରାୟଣାୟ ପୂଜାନ୍ତେ ସନ୍ତୁଷ୍ଟେ ସ୍ୱସ୍ଥାନ ଗଚ୍ଛ। ଗୋ ବ୍ରାହ୍ମଣାୟ ଛିଦ୍ରମସ୍ତୁ ଦୀକ୍ଷା ଦକ୍ଷିଣା ସ୍ୱସ୍ତି ସ୍ୱସ୍ତି ପଦାର୍ଥମ ସ୍ୱସ୍ତି ସର୍ବାରେ ଶାନ୍ତି। ହଉ ରେ ମା, ବସ। ପଦେ ଗୋଟେ କିଏ ଆସ, ବସ ରେ ମା, ବସ, ଆଶୀର୍ବାଦ ଦେବା। ଶାନ୍ତି ଗୁରୁ କୁଆଡ଼େ ଗଲେ? ଆମର ଶାନ୍ତି ଗୁରୁ ଏଇ କୁଆଡ଼େ ଗଲେ? ହଉ ହଉ, ଆସ ରେ ବାବା, ବସ ଟିକେ। ଆସୁନ ବାପା, ଆସୁନ। ପୁଅ କିରା ଶୁଣ ଶୁଣ ଶିବୁ। ବସ ଛୁଆ, ବସ, ସପରିବାର ବସ, ଆଶୀର୍ବାଦ ଦେବା। ଆଜ୍ଞା। ତାହେଲେ ଆସ। ପାଟି କନି ଶୁଭି ଶୁଭି। ଆକୁ ଟିକେ ଧରିଥା, ତୁ ଯୋଉ ପଡ଼ିବ ହାତଟା ଖାଲି ଧରିଥା। ହଉ ଥାଉ। ବେ ପାଟି କରନି। ଆଉ କୋଉଠି ଥିଲେ ମା ହୁମଟାକୁ କାଟି ଦିଅନ୍ତି, ହୁମଟାକୁ ମନା କରିଦିଅନ୍ତି, ସମୟ ଆଉ ଦେଇ ହେବନି ବୋଲି କହିଥାନ୍ତି। କ'ଣ କରିବା, ମୋ ମା ଏଠି ଆଗ୍ରହ ଗୋଟେ ଅଛନ୍ତି, କ'ଣ କହିବେ? ଆମ ନନା ଆସନ୍ତି ଯେ ସବୁ, ହଁ ଆମ ନନା ଆସନ୍ତି ଯେ ସବୁ କରିଦେଇକି ପଳାନ୍ତି। ଇଏ କୋଉଠିକାର ନନା ଜଣେ ଆଇଲେ ଯେ ହୁମ ଟିକେ କରିଦେଲେନି ନା କି ବାପା, ସେ ହଠାତ୍ ଆମକୁ କାହିଁ ଖରାପ ହେଇଯିବେ। ଅଭିଘ୍ନମସ୍ତୁ। ହରି ओम विष्णुर विष्णु शुक्लं वदन विष्णु शशिवर्ण चतुर्भुज प्रसन्नवदनं ध्यायति समृद्धि सकलकल्याणं भारतनं यत्र जायते पुरुषः तमजनितं रजामि शरण हरि शङ्खचक्रगदापाणि द्वारका निरचोत गोविन्द पुनरिकाख्यं रक्षमा शरणगतः धर्मो जगतमन्त्रस्यं सहस्रवानवसमुखार्धनुकपारसकलोरगा सत्य सत्य आदिव्याधि महाव्याधि अभय करुणा सिन्धु दिव्य सिन्धु ग्रह दोष निवारण तिथि दोष निवारण बार दोष निवारण नक्षत्र दोष निवारण ज्ञान पाप अज्ञान पाप सर्व पाप हर हर सर्व क्लेश और सर्वारिष्ट शांत भगवान मंगल करନ୍ତୁ ଠାକୁର ଚଲାପଥ ଉଜ୍ଜଳ କରନ୍ତୁ ପ୍ରଭୁ, ସର୍ବ ଦୁଃଖ ନିବାରଣ କରନ୍ତୁ। ରେ हरि ओम कश्यपशत्रायसं यमलग्नेत्रायसं तन्मेमसत्रायसं दीर्घायत्वाय बोलंग छिद्रमस्तनम शिवाय हरि ओम कश्यपशत्रायसं यमलग्नेत्रायसं तन्मेमसत्रायसं दीर्घायत्वाय बोलंग छिद्रमस्तनम शिवाय हरि ओम कश्यपशत्रायसं यमलग्ने तन्मेमसत्रायसं दीर्घायत्वाय सर्वपाप हर हर सर्वक्लेश हर हरं सर्वारिष्ट संत्रस्तु मनवांछित परिपूर्ण नमस्ते नश्यं तस्मै शङ्खानि प्रजापदेवतानि स्वस्ति स्वस्ति ପଦାର୍ଥ ସ୍ୱସ୍ତି। ହଉ ଛୁଆମାନେ ଟୀକା ଲଗେଇବ, ସେ ତାକୁ ଲଗେଇ ଦିଅ ଦେଖିଆ। ହଁ ଲଗ ଲଗ, ମହାପ୍ରଭୁ ପାଠ ଦେବେ କାଲିକି ତ ମହାପ୍ରଭୁ ପୁରା ରଗଡ଼େଇକିନା ଆସିବେ ନା ତମ ପାଖକୁ। ତମେ କେମିତି ସବୁ ପୂଜା ଦଉଛ ଯେ ରାତିରେ କେତେ ଦଉଛ ଦେଖିବା। ହଉ। ଯିବା ସ୍କୁଲକୁ, ଆମ ସ୍କୁଲକୁ ଯିବ। କାଟି କୁଟା ଦିଅ, ହାଡ଼େ ଭୋଗ ବଣ୍ଟନ କର। ଆଉ କୁଆଡ଼େ କୁଆଡ଼େ ବାବୁ। କଥା ବୋଲିକି ଲଗ, ଆଉ କୁଆଡ଼େ ଲଗାଅ ଆଜ୍ଞା ନିଅନ୍ତୁ। କେତେ ଆଉ ନନା ସବୁଆଡ଼େ ବଢ଼ିଆ। ପୁଅକୁ ଦେ। ନାଇଁ। ବେ ଆସ୍ତେ ଦେ ପେଲୁ ଫୁଲ। ଉପରେ ଦୁଃଖ ଯାଏ ବୋଲେ ଆଉ କେବେ ଦୁଃଖ ଯିବ କେତେବେଳେ? ହାତୀ ଖୁଡ଼ି କରିବେ। ସାରେ ଗାଁ। ଆଜ୍ଞା ହଁ, ବେଲୁନ ଲଗେଇ ହେଲାନି, ଲଗେଇବା ଆଉ। ବର୍ଷାଟା ହଉଛି ଯେ କେମିତି ଲଗେଇଥାନ୍ତି? ବର୍ଷାଟା ଯଦି ନ ହେଇଥାନ୍ତା ମୁଁ ବେଲୁନ ଫେଲୁନ ଲଗେଇ ଦେଇଥାନ୍ତି। ତମେ ଆଡ଼େ ଗୁଳାଗୁଳି କଲା ବେଳକୁ ସେ ରେଡ଼ି ହେଇଯାଏ। ହଉ ମା। ଆଜ୍ଞା। ଆସୁଛି ମା, ମମି କେବେ? ନା ପରା, ବେଲୁନ ଲଗେଇ ପାଇଲେନି। ଖାଲି ବର୍ଷା ହଉଛି ଯେ ବେଲୁନ କେମିତି ଲଗେଇବା? ତମେ କ'ଣ ଡ୍ରାଇଭର ହେଇଛ? ହଁ, ଆଜି ଗାଡ଼ି ଚାଲିବ ମୋ ଝିଅ ହାତରେ ଆଉ। ଆଜ୍ଞା। ଦୀପ ଥାଉ, କଳସ ବସିଥାଉ ଏବେ। କୋଉଟା? ଏଇ ଗିଲାସ, ଶଙ୍ଖ ଚକତିଟା ନେଇଯା, ଏଇ ଶଙ୍ଖ ଏରା ସବୁ ନେଇଯା। ହଁ, ଏଇ ଦୀପ ଜଳୁଥାଉ କି କଳସ ବସିଥାଉ। ହଁ। ଏରା ନେଇଯା, ଶଙ୍ଖ ସବୁ ନେଇଯା। ହଁ।